መልእክተ ጳውሎስ ቀዳማዊ ኀበ ሰብአ ቆሮንቶስ ምዕራፍ 7። ወበእንተሰ ዘጸሐፍክሙ ሊተ ይኄይሶ ለብእሲ ኢቀሪበ አንስት ወከመሰ ኢትዘምዉ። ኵሉ ብእሲ ይንበር በብእሲቱ ወኵላ ብእሲት ትንበር በምታ። ለብእሲትኒ ዘበርቱዕ ይግበር ላቲ ምታ ወከማሁ ብእሲትኒ ለምታ። ብእሲትኒ ኢኮነት ብውህተ ላዕለ ርእሳ ዘእንበለ ዳእሙ ለምታ ወከማሁ ብእሲኒ ኢኮነ ብውሀ ላዕለ ርእሱ ዘእንበለ ዳእሙ ለብእሲቱ። ወኢትትገሐሡ አሐዱ እምካልኡ ዘእንበለ ዳእሙ በዘተበዋእክሙ በዕድሜሁ ከመ ታስተርክቡ ለጸሎትክሙ ወካዕበ ተሀልዉ ኅቡረ ከመ ኢይጽባእክሙ ሰይጣን እስመ ድኩም ቱስሕተ ነፍስትክሙ። ወዘኒ ዘእብለክሙ አኮ ዘእኤዝዘክሙ እስመ እፈቅድ ኵሉ ሰብእ ይኩን ከማየ ወባሕቱ ለኵሉ በዘእግዚአብሔር ጸገዎ የሀሉ። ቦ ዘከመዝ ግዕዙ ወቦ ዘካልእ ግዕዙ። ወባሕቱ እብሎሙ ለእለ ኢያውሰቡ ወለመዓስብኒ ይኄይሶሙ ለእለ ነበሩ ከማየ። ወለእመሰ ኢይክሉ ተዐግሦ ለያውስቡ እስመ ይኄይስ አውስቦ እምዋዕይ በፍትወት። ወለእለሂ አውሰቡ እኤዝዞሙ በትእዛዘ እግዚአብሔር ወአኮ በትእዛዘ ርእስየ። ብእሲትኒ ኢትትኀደግ ምስለ ምታ ወእመኒ ተኀድገት ትንበርአ በከአ። ወእመ አኮ ትትዐረቅ ምስለ ምታአ። ወብእሲኒ ኢይኅድግ ብእሲቶ። ወባዕደሰ እነግር ለልየ ወአኮ ዘእምኀበ እግዚእነ። ለእመቦ እምአኀዊነ ዘቦ ብእሲት እንተ ኢተአምን ወታፈቅር ምታ ወትፈቅድ ትንበር ምስሌሁ ኢይኅድግ ብእሲቶ። ወእመኒ ብእሲት ባቲ ምት ዘኢየአምን ወያፈቅር ብእሲቶ ወይፈቅድ ይንበር ምስሌሃ ኢትኅድግ ምታ። እስመ ይትቄደስ ብእሲኒ ዘኢየአምን በእንተ ብእሲቱ ወትትቄደስ ብእሲትኒ እንተ ኢተአምን በእንተ ምታ። ወእመ አኮሰ ርኩሳነ ይከውኑ ውሉዶሙ ወይእዜሰ ቅዱሳን እሙንቱ። ወእመሰ ዘኢየአምን ይፈቅድ ይኅድግ ለይኅድግ። እስመ እኁነ ወእኅትነ ኢይትቀነዩ ለዘከመዝ እስመ ጸውዖሙ እግዚአብሔር ለሰላም። እስመ ኢተአምር ብእሲት ለእመ ታድኅኖ ለምታ ወኢየአምር ብእሲ ለእመ ያድኅና ለብእሲቱ። ወባሕቱ ኵሉ በከመ ከፈሎ እግዚአብሔር ወኵሉ በከመ ጸውዖ እግዚአብሔር ከማሁ የሀሉ። ወከመዝ ንኤዝዝ ለኵሉ አብያተ ክርስቲያናት። ለእመቦ ዘተጸውዐ እንዘ ግዙር ውእቱ ኢይንሣእ ቍልፈተ ወእመሰ ቈላፍ ተጸውዐ ኢይትገዘር። እንከ ተገዝሮሂ ኢይበቍዕ ወኢተገዝሮሂ ኢያሰልጥ ዘእንበለ ዳእሙ ዐቂበ ትእዛዘ እግዚአብሔር። ወኵሉ ዘከመ ተጸውዐ ከማሁ ለየሀሉ። ወእመኒ ገብር አንተ ወቦእከ ኢያሕዝንከ ወእመሰ ይትከሀለከ ንሣእ ግዕዛነከ። እስመ ገብር ዘተጸውዐ አግዓዛይ ውእቱ በኀበ እግዚአብሔር። ወከማሁ አግዓዛይኒ ለእመ ተጸውዐ ገብረ ክርስቶስ ውእቱ። በሤጥ ተሣየጠክሙ ኢትኩኑ አግብርተ ሰብእ። ወኵልክሙ አኀዊነ በዘተጸዋዕክሙ ከማሁ ሀልዉ። በእግዚአብሔር። ወእንበይነ ደናግልኒ ኢኮነ ትእዛዘ እግዚአብሔር ዘእብለክሙ፣ ዳእሙ እነግረክሙ በምክርየ። እምከመሰ ተሣሃለኒ እግዚአብሔር ከመ እኩን ምእመነ፣ ወባሕቱ ይመስለኒሰ ከመዝ፣ እስመ ይኄይስ በግብር ይትፈቀድ ዝንቱ ይኄይሶ ለሰብእ ከመዝ የሀሉ። እምከመሰ ሀሎከ ምስለ ብእሲትከ ኢትፍቅድ ተኀድጎ ምስሌሃ፣ ወእመሰ አልብከ ብእሲት ኢትፍቅድ አንስተ፣ ወእመሰ አውሰብከ ኢጌገይከ፣ ወእመኒ አውሰበት ድንግል ብእሴ ኢይከውና ኃጢአተ፣ እስመ እሙንቱ ከመዝ። ወእለሰ አውሰቡ መቅሠፍተ ኀሠሡ ለርእሶሙ። ወአንሰ እስመ እምሕከክሙ ዘእብለክሙ ዘኒ፣ ወባሕቱ ከመዝ ይረትዕ አኀዊነ፣ እስመ አልጸቀ ይኅልፍ ኵሉ ንብረተ ዝ ዓለም። ወይእዜኒ እለኒ አውሰቡ ይከውኑ ከመ ዘኢያውሰቡ፣ ወእለኒ ይበክዩ ከመ ዘኢበከዩ፣ ወእለኒ ይትፌሥሑ ከመ ዘኢተፈሥሑ፣ ወእለኒ ተደለዉ ከመ ዘኢተደለዉ፣ ወእለኒ ይሣየጡ ከመ ዘኢተሣየጡ፣ ወእለኒ ይመልኩ ከመ ዘኢመለኩ፣ ወእለኒ ይበልዑ ከመ ዘኢበልዑ፣ ወእለኒ ይሰትዩ ከመ ዘኢሰትዩ፣ እስመ ኵሉ ተድላ ዝ ዓለም የኀልፍ። አንሰ እፈቅድ ለክሙ ዘእንበለ ሐዘን ተሐልዉ። እስመ ዘኢያውሰበ ይሔልዮ ለእግዚአብሔር በዘያሠምሮ ለእግዚአብሔር፣ ወዘሰ አውሰበ ይሔሊ ንብረተ ዝንቱ ዓለም በዘያሠምራ ለብእሲቱ፣ ወባሕቱ ተናፈቀ። ወብእሲትኒ መዓስብት ወድንግልኒ እንተ ኢያውሰበት ትሔልዮ ለእግዚአብሔር ከመ ይትቀደስ ሥጋሃኒ ወነፍሳኒ። ወእንተሰ አውሰበት ትሔሊ ንብረተ ዝ ዓለም በዘታደሉ ለምታ። ወዘኒ ዘእብለክሙ በዘይበቍዐክሙ ወአኮ ከመ አሥግርክሙ፣ ዳእሙ ከመ ዕሩየ ይኩን ንብረትክሙ ወትጸመድዎ ለእግዚአብሔር ዘእንበለ ኑፋቄ። ወእመሰ ቦ ዘይሔሊ ከመ ዘየኀፍር በእንተ ድንግልናሁ አመ ልህቀ ከመዝ ርቱዕ ይኩን ዘፈቀደ ይግበር ወአልቦ ኃጢአት ለእመ አውሰበ፣ ወዘሰ አጥብዐ በልቡ ወአልቦ ሁከት ብቡሕ ሎቱ ዘፈቀደ ይግበር ወኢያገብርዎ። ወእመኒ አጥብዐ ይዕቀብ ድንግልናሁ በልቡ ሠናየ ገብረ፣ ወዘኒ አውሰበ ድንግለ ሠናየ ገብረ፣ ወዘሰ ኢያውሰበ እንተ ትኄይስ ገብረ። ብእሲትኒ እስርት ይእቲ አምጣነ ሕያው ምታ፣ ወእመሰ ሞተ ምታ አግዓዛይት ይእቲ ዘፈቀደት ታውስብ፣ ወባሕቱ እምእመናን በእግዚአብሔር። ወእመሰ አጥብዐት ለእግዚአብሔር ብፅዕት ይእቲ ለእመ ነበረት በምክርየ። ወሊተሰ ይመስለኒ መንፈሰ እግዚአብሔር ብየ።